ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨེ་ནེ་མཆོད་བརྗོད་སྔོན་དུ་བཏང་སྟེ་དེ་ནེ་ག་ཁེ་ཏེ་ན་ད་ང་དང་ལམ་གཙོ་རྣམ་གསུམ་མི་སློབ་ཚན་པོ་ཨེ་ནེ་ཞུ་ན། ཨེ་ནེ་སོང་པ་སང་ན་ད་མདང་ནང་ཙོགས་ལ་དེ་ནེ་ག་ཁེ་ཏེ་ན་ང་དང་ལམ་གཙོ་རྣམ་གསུམ་མི་དེ་ནེ་སློབ་ཚན་པའི་ནང་ཨེ་ནེ་བསྟན་བཅོས་རྩོམ་པ་ལ་འཇུག་པའི་ཡན་ལག་བསྟན་བཅོས་སྤྱིའི་ལུས་དངོས་བཤད་པ་མཐར་ཕྱིན་པའི་ཚུལ་གསུམ་མི་ནང་བསྟན་བཅོས་རྩོམ་པ་ལ་འཇུག་པའི་ཡན་ལག་སོང་ཚར་ཏེ་ང་དང་བསྟན་བཅོས་སྤྱིའི་ཨེ་ནེ་ལུས་དངོས་སི་ནང་ཨིན་ནོག། སོང་པ་སང་ན་ད་བསྟན་བཅོས་སྤྱིའི་དེ་ནེ་ལུས་དངོས་བཤད་པ་ལ་ཨེ་ནེ་ངེས་འབྱུང་བཤད་པ། བྱང་ཆུབ་ཀྱི་སེམས་བཤད་པ། ཡང་དག་པའི་ལྟ་བ་བཤད་པ། ངེས་པ་རྙེད་ན་སྒྲུབ་པ་ལ་བསྐུལ་བར་གདམས་པ་ཟེར། ད་ང་དང་ས་བཅད་གསུམ་པའི་ནང་ནོག་ཧ་ལེ། ཡང་དག་པའི་ལྟ་བ་བཤད་པ། ཨེ་ནེ་ཡང་དག་པའི་ལྟ་བ་བཤད་པའི་ནང་ང་དང་ཡང་དག་པའི་ལྟ་བ་ཨེ་ནེ་སྒོམ་དགོས་པའི་རྒྱུ་མཚན། ཡང་དག་པའི་ལྟ་བ་ཨེ་ནེ་ག་ཟུག་ཞིག་ཨིན་ནོག་གཏན་ལ་འབེབས་ཚུལ་ཅིག། ཡང་དག་པའི་ལྟ་བ་ཨེ་ནེ་མ་ནེ་གཙང་མེག་བདེ་མེག་བཅོས་ཏེ་རྒྱལ་ལ་མ་ཤེས་ན། མ་ཤེས་པ་ག་ཟུག་ཞིག་ག་ཟེར་ར་ནོག། ཤེས་མཁན་པོ་ག་ཟུག་ཞིག་ག་ཟེར་ར་ནོག་ཟེར་པ་ཅིག། ལྟ་བའི་དཔྱད་པ་མ་རྫོགས་པའི་ཚད་དང་ཨེ་ནེ་ལྟ་བའི་དཔྱད་པ་རྫོགས་པའི་ཚད། ཨེ་ནེ་ཐལ་འགྱུར་བའི་ཐུན་མོང་མ་ཡིན་པའི་ཁྱད་ཆོས་བཤད་པ་ཟེར་ཏེ། ད་དེ་རིང་ང་དང་ཁེ་ཏེ་ན་ཨེ་ནེ་ཐལ་འགྱུར་བའི་ཨེ་ནེ་ཐུན་མོང་མ་ཡིན་པའི་ཁྱད་ཆོས་བཤད་པ་ཟེར་མཁན་ཨིན་ནོག། སོང་པ་སང་ན་དེ་ལ་ད་དེ་ལ་ཁེ་ཏེ་ན་ཨེ་ནེ་ག་འཇམ་མགོན་བླ་མ་ཙོང་ཁ་པ་ཆེན་པོས་དེ་ནེ་ག་ལམ་གཙོ་རྣམ་གསུམ་མི་རྩ་བའི་ནང་ཁེ་ཏེ་ན་ཅི་གསུངས་སེ་འདུག་ཞུ་ན། གཞན་ཡང་སྣང་བས་ཡོད་མཐའ་སེལ་བ་དང་། སྟོང་པས་མེད་མཐའ་སེལ་ཞིང་སྟོང་པ་ཉིད། རྒྱུ་དང་འབྲས་བུ་འཆལ་བའི་ཚུལ་ཤེས་ན། མཐར་འཛིན་ལྟ་བས་འཕྲོག་པར་མི་འགྱུར་རོ་གསུངས་སེ་འདུག་པ་ལེ། སོང་པ་སང་ན་ད་དེ་ནང་ཨེ་ནེ་ཐལ་འགྱུར་བའི་ཐུན་མོང་མ་ཡིན་པའི་ཁྱད་ཆོས་བཤད་པ་ཟེར་པ་ཅིག། ད་གོ་མ་ཁེ་ཏེ་ན་ང་དང་ཁེ་ཏེ་ན་དེ་བ་ཅི་ཞུ་ནོག་ཟེར་ན་ཨེ་ནེ་ང་དང་ནང་པ་སངས་རྒྱས་པའི་དེ་ནེ་ག་གྲུབ་མཐའ་སྨྲ་བ་བཞི་ཟེར་པ་ཅིག། ཨེ་ནེ་ང་དང་ལྟ་གྲུབ་ཡང་མེན་ན་ང་དང་ཧ་ལེ་ག་ལྟ་གྲུབ་ཨིན་ནའང་ཁེ་ཏེ་ན་ཨེ་ནེ་ང་དང་ད་ཅིག་གི་ལྟ་གྲུབ་པོ་ཁེ་ཏེ་ན་ཨེ་ནེ་ང་དང་ཡང་ཁོ་རང་ད་རྣམ་གཞག་པོ་ཤེས་དགོས་ཤེས་པོ་མ་ཁག་ཅན་ཨིན་ནོག། ག་ཁེ་ཏེ་ན་ང་དང་སངས་རྒྱས་པའི་ཆོས་པོ་བདེན་པ་རང་ཨེ་ནེ་གཏིང་རིང་མེག་ནང་རྒྱ་ཆེན་མེག་ནང་ཨེ་ནེ་དེ་ཚང་མ་ཤེས་ས་ལ་ང་དང་ལྟ་གྲུབ་ཅིག་ག་བརྟེན་ཏེ་མེན་ནི་ང་དང་དེ་ཆོས་ཀྱི་རྣམ་གཞག་པོ་ཁེ་ཏེ་ན་ཆ་ཚང་མེག་ཤེས་ས་མ་ནོག། ཨིན་ན་ཡང་ནང་པ་སངས་རྒྱས་པའི་གྲུབ་མཐའི་ནང་ཁེ་ཏེ་ན་གྲུབ་མཐའ་སྨྲ་བ་ཨེ་ནེ་བཞི་ཞུ་བ་ནོག་ཧ་ལེ། བྱེ་བྲག་སྨྲ་བ། མདོ་སྡེ་པ། སེམས་ཙམ་པ། དབུ་མ་པ་ཟེར་ཏེ། དེ་ནེ་དབུ་མ་པའི་ནང་དབུ་མ་ཐལ་འགྱུར་བ་དང་དབུ་མ་རང་རྒྱུད་པ་ཟེར་ཏེ་གཉིས་ཞུ་བ་ནོག། སོང་པ་སང་ན་ད་ང་དང་ནང་པ་སངས་རྒྱས་པའི་གྲུབ་མཐའི་ནང་ཨེ་ནེ་གྲུབ་མཐའ་ལྟ་བ་ན་མ་སོང་ན་མཐོ་ཤོས་མཐོ་ཤོས་ཧ་ལེ་ཚད་མཐོ་ཤོས་ཙོགས་པོ། དཔེར་ན་དང་དེ་ནེ་ང་དང་ཨིན་ན་དཔེར་ན་ང་དང་ད་ཚན་རིག་ཨིན་ན་ཨིན་ན་ཚན་རིག་ཁོ་རང་པའི་ཁོ་རང་ངོས་ནེ་ལྟ་གྲུབ་ཅིག་ཡོང་ང་ནོག་ལེ། སོང་པ་སང་ན་ད་དེ་ལྟ་གྲུབ་ཚང་མའི་ནང་ཨེ་ནེ་ཚང་མ་སང་ཡང་རྩེར་སོན་པ་ཨེ་ནེ་ལྟ་གྲུབ་ཚང་མ་སང་ཚང་མ་མཐོ་ཤོས་པོ་ཁེ་ཏེ་ན་ད་དཔེར་ན་ཚན་རིག་གི་སྡེ་ཚན་སོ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 ་ནང་ཨིན་ན་ང་དང་སེམས་ཁམས་རིག་པའི་ཨེ་ནེ་ཚན་རིག་གི་ལྟ་གྲུབ་ཨིན་ན་ཨིན་ན་ད་དང་དེ་རིང་ཨེ་ནེ་མཐོ་ཤོས་པོ་སུ་ཨིན་ནོག་ཟེར་པོ་ཅིག་དེ་ཀ་ན་ང་དང་འོ་དོ་ལ་ང་དང་ཚང་མ་ཨ་ཟུག་རྗེས་འབྲང་མང་ཆེ་བཅོ་འ་ནོག། སོང་པ་སང་ན་ད་དེ་ན་ནང་ཙོགས་ལ་ང་དང་ནང་པ་སངས་རྒྱས་པའི་དེ་ནེ་ག་ཨེ་ནེ་ལྟ་གྲུབ་ཡང་མེན་ན་ང་དང་གྲུབ་མཐའི་ནང་ཁེ་ཏེ་ན་དབུ་མ་ཐལ་འགྱུར་བའི་ཨེ་ནེ་ག་ལྟ་བ་ཁེ་ཏེ་ན་ལྟ་བ་ཚང་མ་སང་མཐོ་ཤོས་པོ་ཨེ་ནེ་ལྟ་བ་ཚང་མ་སང་ཨེ་ནེ་རྩེར་སོན་པ་ཡང་རྩེ་བོ་ཨིན་ཞུ་ནོག། སོང་པ་སང་ན་ད་ཐལ་འགྱུར་བ་ཟེར་མཁན་པོ་ཅིག་ཨེ་ནེ་ང་དང་ཁེ་ཏེ་ན་ག་ཁེ་ཏེ་ན་ཆོས་ཐམས་ཅད་ཨེ་ནེ་བདེན་པར་གྲུབ་སྟེ་ཅི་ཡང་མི་ནུག། རང་ངོས་ནེ་གྲུབ་སྟེ་ཅི་ཡང་མི་ནུག། འོ་ལགས་སོ། རང་བཞིན་གྱིས་གྲུབ་པ་ཅི་ཡང་མི་ནུག། ཨེ་ནེ་ཐ་སྙད་དུ་འདུག་ཟེར་མཁན་པོ་ད་ཁོང་གི་ལྟ་གྲུབ་པོ་ཁེ་ཏེ་ན་འོ་དོ་ནོག། ད་ང་དང་ཐ་སྙད་དུ་འདུག་ཟེར་མཁན་པོ་ཅིག་དག་ས་ང་དང་ཁེ་ཏེ་ན་ཨེ་ནེ་གཟུགས་སྒྲ་དྲི་ལ་སོགས་པ་ང་དང་སྣང་ང་ནོག། སྣང་ང་ནང་བཞིན་ཅིག་མི་ནུག་ཧ་ལེ། ང་དང་སྣང་ཙ་ན་ང་དང་ཐ་མལ་པའི་ཡང་མེན་ན་ང་དང་སོ་སོ་སྐྱེ་བོའི་ང་དང་སེམས་ཅན་གྱི་ཉོན་མོངས་པའམ་བདག་འཛིན་མ་རིག་པའི་ཨེ་ནེ་ཧྲེས་ཏེ་སྣང་ང་པ་སང་ན་ཨེ་ནེ་ང་དང་སྣང་ཚུལ་པོ་ག་ཟུག་ཞིག་ཡོད་ཀྱག་ཟེར་ན་བདེན་པར་གྲུབ་པ་རང་བཞིན་གྱིས་གྲུབ་པ་ཚུགས་ཐུབ་ཏུ་གྲུབ་པ་སྣང་ང་ཀྱག། འོ་དེ་སྣང་བ་ནང་བཞིན་ཅིག་མི་ནུག་ཟེར་མཁན་པོ་ཅིག། སོང་པ་སང་ན་ང་དང་ཅི་ཟེར་ཏེ་ནོག། ཆོས་ཐམས་ཅད་བདེན་པར་མི་ནུག་ཟེར་ཏོག། ད་འོ་ན་ང་དང་གཟུགས་དང་མེ་ཏོག་ལ་སོགས་པ་དེ་དག་ནི་ང་དང་སྣང་ཚུལ་ནང་བཞིན་མི་ནུག་ཟེར་མཁན་པོ་ཅིག། འོ་ན་མེད་པ་ནོག་ག་ཟེར་ན། མེད་པ་མ་ནོག། ཡོད་དེ་ནོག། མེ་ཏོག་རང་གི་མདང་ན་གསུང་མཁན་ནང་ཙོགས་ལ་རང་གི་རྒྱུ་ལ་སྐྱེས་ཏེ་ནོག། འབྲས་བུ་ལ་སྐྱེས་ཏེ་ནོག་ཟེར་མཁན་པོ་སོང་པ་སང་ན། འོ་དོ་ཁེ་ཏེ་ན་ང་དང་ཐལ་འགྱུར་བའི་ད་ཨིན་ན་ཟུག་གྲུབ་མཐའ་སྨྲ་བ་སོ་སོའི་ནང་ང་དང་འགྲེལ་བཤད་རྒྱབ་སྟངས་མི་འདྲ་བའི་དོན། འོ་ད་དབུ་མ་ཐལ་འགྱུར་བའི་ནང་འོ་འདོད་ཚུལ་འོ་ཟུག་ཁོང་ལྟ་གྲུབ་པོ་འོ་ཟུག་ཞིག་ནོག། ད་དག་ས་འདི་ག་ཁེ་ཏེ་ན་གཞན་ཡང་སྣང་བས་ཡོད་མཐའ་སེལ་བ་དང་། སྟོང་པས་མེད་མཐའ་སེལ་ཞིང་ཨེ་ནེ་སྟོང་པ་ཉིད་གསུངས་ཏེ་འདུག་ག་ལེ། ད་གཞན་ཡང་སྣང་བས་ཡོད་མཐའ་སེལ་བ་དང་སྟོང་པས་མེད་མཐའ་ཟེར་པོ་ཅིག་ང་དང་དབུ་མ་ཐལ་འགྱུར་བའི་ལུགས་ལ་ཨིན་ན་ཟུག་གི་མེན་ན་རང་རྒྱུད་པ་ངོས་ནེ་ཁེ་ཏེ་ན་སྣང་བས་ཨེ་ནེ་ག་ཁེ་ཏེ་ན་མེད་མཐའ་སེལ། སྟོང་པས་ཨེ་ནེ་ག་ཡོད་མཐའ་སེལ་ལེ་ཞུ་རུང་། ད་ཨིན་ན་ཐལ་འགྱུར་བའི་ཐུན་མོང་མ་ཡིན་པའི་ནང་ཨེ་ནེ་ག་ཟེར་ན་སྣང་བས་ ཨེ་ནི་ཡོད་མཐའ་སེལ། སྟོང་པས་མེད་མཐའ་སེལ་ཟེར་པོ་ཅིག་ད་ང་ཏང་ཨེ་ནི་དབུ་མ་རང་རྒྱུད་པ་སོགས་ཀྱི་བསམ་བློ་བཏང་སྟངས་ནང་ཁོང་གི་དེ་ནི་གྲུབ་མཐའ་ནང་བཞིན་བཅོ་ན་འོ་དོ་ཙ་པིག་ད་ང་ཏང་བློ་ལ་མི་ཤོང་ཅེས་ཤིག་ཡང་ན་བློ་ལ་མ་བདེ་བ་ཙོགས་ཤིག་ཡོང་ཅེས་ཤིག་ང་ཏང་གོ་སྐབས་ཤིག་ཡོད་དེ་ནོག་ཧ་ལེ། ག་ཁེ་ཏེ་ན་ཁོང་གིས་ཁེ་ཏེ་ན་སྣང་བས་ཨེ་ནི་མེད་མཐའ་སེལ། ཨེ་ནི་སྟོང་པས་ཡོད་མཐའ་སེལ་ཟེར་མཁན་པོ་ཟེར་ཡིན་ཅིག་ད་ལྟ་གྲུབ་ལྟ་བ་ཁེ་ཏེ་ན་ལངས་ཕྱོགས་པོ་ཁེ་ཏེ་ན་འོ་ཟུག་ཤིག་ཡིན་ན་ཆད་པ་སང་ན་ད་ཐལ་འགྱུར་བས་ཐུན་མོང་མ་ཡིན་པ་ཟེར་མཁན་པོ་ཅིག་ཧ་ལེ། ཁོང་ཚང་མ་སང་མི་འདྲ་བ་ཞིག་ཨེ་ནི་ཐལ་འགྱུར་བའི་ལྟ་ཚུལ་བོའམ་ཐལ་འགྱུར་བའི་ཨེ་ནི་གྲུབ་མཐའ་ཡོད་པ་སང་ན་སོང་པ་སང་ན་དབུ་མ་ཐལ་འགྱུར་བའི་ཨེ་ནི་ང་ཏང་ལུགས་ལ་ཅི་གསུངས་ཏེ་ནོག་ཟེར་ན་སྣང་བས་ཡོད་མཐའ་སེལ། སྟོང་པས་ཨེ་ནི་མེད་མཐའ་སེལ་ཟེར་ཏེ་ནོག། ད་དེའང་ཁེ་ཏེ་ན་ཧ་ལེ་ག་ཁེ་ཏེ་ན་སྣང་བས་ཡོད་མཐའ་སེལ་ཟེར་མཁན་པོ་ཅིག་ཨེ་ནི་ག་ཆོས་ཅི་དང་ཅི་ཞིག་ཡིན་ན་ཡང་དངོས་པོ་ཅི་དང་ཅི་ཞིག་ཡིན་ན་ཡང་ཧ་ལེ་ཨེ་ནི་ག་ཟུག་ཞིག་ཡིན་རུང་ཨེ་ནི་ག་ཁེ་ཏེ་ན་ང་ཏང་སྣང་ཡོང་དུས་ཡང་མེད་ན་ང་ཏང་མཐོང་ཡོང་དུས་ཨེ་ནི་ང་ཏང་རང་གི་བློ་ལ་སྣང་བ་ཙམ་ཞིག་མ་གཏོགས་ཨེ་ནི་བདེན་པར་གྲུབ་པ་རྡུལ་ཙམ་ཡང་མེད། ཧ་ལེ། ཨེ་ནི་བདེན་པར་གྲུབ་པ་རྡུལ་ཙམ་ཡང་མེད། སོང་པ་སང་ན་བདེན་པར་གྲུབ་པ་རྡུལ་ཙམ་ཡང་མེད་པས་བདེན་པར་ཡོད་པ་སེལ་བ་ཡིན་ཟེར་མཁན་པོ་ཅིག་ཅི་གསུངས། ང་ཏང་ཐ་མལ་པའམ་ང་ཏང་སེམས་ཅན་རྣམས་ཀྱི་ཨེ་ནི་ག་སེམས་ཅན་རྣམས་ལ་དངོས་པོ་ཅི་དང་ཅི་ཞིག་བློ་ལ་སྣང་ཡོང་ཙ་ན་སྣང་བ་ཙམ་མ་གཏོགས་ཨེ་ནི་བདེན་པར་གྲུབ་པ་རྡུལ་ཙམ་ཡང་མེད། འོ་སོང་པ་སང་ན་བདེན་པར་གྲུབ་པ་རྡུལ་ཙམ་ཡང་མེད་པ་སོང་པ་སང་ན་བདེན་པར་ཡོད་པ་སེལ་བ་ཡིན་ཟེར་མཁན་པོ་ཅིག་སྣང་བས་ཡོད་མཐའ་སེལ་ཟེར་མཁན་པོ་ཁེ་ཏེ་ན་འོ་དོ་ནོག་ད་ག་སྐྱོད་ད་ལེ། སོང་པ་སང་ན་ང་ཏང་རྩ་བའི་ནང་སྣང་བས་ཡོད་མཐའ་སེལ་བ་དང་ཟེར་མཁན་པོ་ཅིག་ག་ཟུག་ཡིན་ཟེར་ན་ང་ཏང་མེ་ཏོག་དང་གཟུགས་དང་སྒྲ་དང་དྲི་ལ་སོགས་པ་ང་ཏང་སྣང་ཙ་ན་ང་ཏང་མཐོང་ཡོང་ཙ་ན་ཧ་ལེ་ཨེ་ནི་ག་སྣང་བ་ཙམ་མ་གཏོགས། ཧ་ལེ་སྣང་ཙམ་ཞིག་མ་གཏོགས་ཨེ་ནི་བདེན་པར་གྲུབ་སྟེ་མེད་ཀྱག་ཟེར་མཁན་པོ་ཅིག་ད་ཅི་སེལ་ལེད་ཀྱག་ཟེར་ན་བདེན་པར་གྲུབ་པ་མེད་པ་སང་ན་འོ་དོ་བདེན་པར་ཡོད་མཁན་པོ་སེལ་པ་སང་ན་སྣང་བས་ཡོད་མཐའ་སེལ་ཟེར་ཏེ་ནོག། སོང་ང་ལེ། སོང་པ་སང་ན་ཆོས་ཅི་དང་ཅི་ཞིག་ཡིན་ན་ཡང་བདེན་པར་ཡོད་པ་དེ་ཨེ་ནི་ག་ཁེ་ཏེ་ན་ང་ཏང་ཡོད་པའི་ཡོད་མཐའ་འོ་ཁེ་ཏེ་ན་ཅི་ནོག་ཟེར་ན་དབུ་མ་ཐལ་འགྱུར་རི་ལུགས་ལ་བདེན་པར་ཡོད་ན་འོ་དོ་ལ་ཡོད་མཐའ་ཟེར་ནོག། ཡང་མེད་ན་འོ་དོ་ང་ཏང་ཁེ་ཏེ་ན་རྟག་པའི་ལྟ་བ་ཟེར་ནོག། རྟག་ལྟ་ཟེར་ནོག་ཧ་ལེ། ག་ཁེ་ཏེ་ན་སོང་པ་སང་ན་སྣང་བས་ཡོད་མཐའ་སེལ་ཟེར་མཁན་པོ་འོ་དོ་ནོག་ད། ཧ་ལེ་ད་དེ་ན་ནང་ཙོགས་ལ་ཨེ་ནི་ག་ཁེ་ཏེ་ན་དངོས་པོ་གང་དང་གང་ཞིག་ཧ་ལེ་ཡང་མེད་ན་ཆོས་ཅི་དང་ཅི་ཞིག་ཡིན་ན་ཡང་སྣང་བ་ཙམ་ཧ་ལེ་དེ་རང་གི་སྣང་བ་ཙམ་དེ་རང་གི་སྣང་བ་ཙམ་སོང་པ་སང་ན་ཧ་ལེ་སོང་པ་སང་ན་སྣང་བ་ཙམ་མ་གཏོགས་རང་ངོས་ན་གྲུབ་པ། ཧ་ལེ། རང་ངོས་ན་གྲུབ་པ་རྡུལ་ཙམ་ཡང་མེད། ཡང་མེད་ན་ནི་རང་ངོས་ན་མ་གྲུབ་པ་ལ་བརྟེན་ནས་ཨེ་ནི་ད་ཅི་སོང་སྟེ་ནོག་ཟེར་ན་རང་ངོས་ན་གྲུབ་པས་སྟོང་ཟེར་ཏེ་ནོག། ད་རང་ངོས་ན་གྲུབ་པས་སྟོང་ཟེར་མཁན་པོ་ཅིག་ཧ་ལེ་རང་ངོས་ན་མ་གྲུབ། བདེན་པར་མ་གྲུབ། རང་བཞིན་གྱིས་མ་གྲུབ་ཟེར་མཁན་པོ་ཅིག། ད་རང་བཞིན་གྱིས་མ་གྲུབ་མཁན་པོ་ཧ་གོ་ཡིན་གོ་ཡིན་ཅིག་ཡོང་ཙ་ན་ཨེ་ནི་ཅི་སེལ་ལེད་ཀྱག་ཟེར་ན་ཧ་ལེ་ཨེ་ནི་རང་ངོས་ན་མ་གྲུབ་བདེན་པར་མ་གྲུབ་ཟེར་མཁན་པོ་ཅིག་ད་འོ་ན་མེད་དགོས་འདུག་ག་ཟེར་ན་མེད་དགོས་ས་མི་འདུག། ཐ་སྙད་དུ་འདུག་ཟེར་མཁན་པོ་ཅིག། སྟོང་བདེན་པར་གྲུབ་པས་སྟོང་བ་ཧ་གོ་མཁན་ནི་བསམ་བློ་དེ་ལྟ་བ་ཁེ་ཏེ་ན་མ་ན་མེད་པ་མ་ནོག་ཧ་ལེ། སོང་པ་སང་ན་མེད་པ་མེན་ནོག་ཟེར་མཁན་པོ་ཅིག་ཐ་སྙད་དུ་མེད་པ་དེ་སེལ་ཟེར་ནོག། སོང་པ་སང་ན་རང་བཞིན་གྱིས་གྲུབ་པ་སྟོང་པའི་ལྟ་བ་ཡང་མེད་ན་སྟོང་པ་ཁེ་ཏེ་ན་ཅི་སེལ་ལེད་ཀྱག་ཟེར་ན་རང་བཞིན་གྱིས་གྲུབ་པས་སྟོང་སྟེ་མ་ཡིན་ནོག་མ་གཏོགས་ཨེ་ནི་རྩ་བ་ན་སྟོང་སྟེ་མ་ནོག། རང་བཞིན་གྱིས་གྲུབ་པ་མེད་པ་མ་གཏོགས་རྩ་བ་ན་མེད་པ་མ་ནོག་ཟེར་མཁན་པོ་ཅིག་སྟོང་པས་མེད་མཁན་པོ་སེལ་འདུག་ཟེར་ཏེ་ནོག། མེད་མཁན་པོ་ཁེ་ཏེ་ན་མེད་དགོས་ས་མི་འདུག་ཟེར་ཏེ་ནོག། སོང་པ་སང་ན་སྟོང་པས་མེད་མཐའ་སེལ། ད་འདི་ག་ཁེ་ཏེ་ན་ང་ཏང་ཁག་ཆེན་མོ་ཅིག་ཅི་ཆ་འདུག་ཟེར་ན་ཡོད་པའི་མཐའ་དང་མེད་པའི་མཐའ་ག་ཟུག་ཞིག་ག་ཟེར་ར་ནོག་ཟེར་ན་དོ་ལ་ཁེ་ཏེ་ན་ཡོད་པའི་མཐའ་ལ་ང་ཏང་ཕྱག་དཔེ་ཀུན་ནི་ནང་ཅི་གསུངས་ཏེ་ཡོད་ནོག། རྟག་པའི་ལྟ་བ་རྟག་མཐའ་ཟེར་ནོག། ཨེ་ནི་མེད་མཐའ་ཟེར་མཁན་པོ་ཅིག་དོ་ལ་ང་ཏང་ཅི་ཟེར་ནོག། ཆད་མཐའ་ཟེར་ནོག། སོང་པ་སང་ན་ད་དེ་ཀ་ན་རྟག་པའི་མཐའ་དང་རྟག་པའི་ལྟ་བ་གཉིས་ཀ་ལ་ཕ་རག་ཡོད་ཀྱག། ཨེ་ནི་མེད་པའི་མཐའ་དང་ཨེ་ནི་མེད་པའི་ལྟ་བ་གཉིས་ཀ་ལ་ཕ་རག་ཡོད་ཀྱག། དཔེར་ན་ང་ཏང་གཟུགས་རང་བཞིན་གྱིས་གྲུབ་པ་ནི་ཧ་ལེ་གཟུགས་རང་བཞིན་གྱིས་གྲུབ་པ་དེ་ཅི་ནོག། ཨེ་ནི་རྟག་ལྟ་ནོག། འོ་ད་དེ་གཟུགས་རང་བཞིན་གྱིས་གྲུབ་པར་འཛིན་པའི་འཛིན་པའོ་ཁེ་ཏེ་ན་རྟག་པའི་ལྟ་བ་ནོག། ད་སོང་པ་སང་ན་གཟུགས་རང་བཞིན་གྱིས་གྲུབ་པ་རྟག་ལྟ་སོང་པ་སང་ན་ཁོ་མེད་ཀྱག། ཁོ་མེད་པ་ནོག། ཡིན་ནའང་གཟུགས་རང་བཞིན་གྱིས་གྲུབ་པར་འཛིན་པའི་འཛིན་པའོ་ཁེ་ཏེ་ན་ཡོད་དེ་ནོག། དེའོ་བློ་ལོག་ཤེས་ཡིན་ནོག། བློ་འཁྲུལ་པ་ཡིན་ནོག། ང་ཏང་རྒྱུད་ལ་དག་ས་ཡོད་དེ་ནོག། དཔེར་ན་ང་ཏང་མཁྲིས་པའི་ནད་ཕོག་མཁན་ནི་མི་ཞིག་གིས་གངས་རི་སེར་པོ་མཐོང་ཡོད་ཀྱག། ཡིན་ན་གངས་རི་སེར་པོ་ཁེ་ཏེ་ན་དངོས་པོའི་གནས་ཚུལ་ལ་མེད་ཀྱག། ཡིན་ན་ཁོས་གངས་རི་སེར་པོ་མཐོང་ཡོད་ཀྱག། ཡིན་ན་ཁོའི་བསམ་བློའི་ནང་གངས་རི་སེར་པོ་འདུག་བསམ་མཁན་ཅིག་ཡོང་ཡོད་ཀྱག། གངས་རི་སེར་པོ་ཁེ་ཏེ་ན་དངོས་པོའི་གནས་ཚུལ་ལ་མེད་ཀྱག། ཡིན་ན་ཁོའི་ནང་བ་དེ་འཛིན་པའོ་ཡོད་ཀྱག། སོང་པ་སང་ན་ད་གང་དངོས་པོའི་གནས་ཚུལ་ལ་མེད་མཁན་ཅིག་ཁོ་རང་ཐད་པར་འཛིན་པ་སང་ན་ད་དེ་འཛིན་མཁན་པོ་བཞག་སྟེ་ཨེ་ནི་ད་དེ་ག་ན་ཡང་ང་དང་ཨེ་ནི་ཉོན་མོངས་པ་མང་པོ་ཞིག་དཔེར་ན་ང་དང་གཟུགས་བདེན་པར་གྲུབ་སྟེ་མེད་ཀྱག། བདེན་པར་གྲུབ་པར་འཛིན་པ་སང་ན་དེ་ག་ན་ཨེ་ནི་བདེན་པར་གྲུབ། ཨེ་ནི་ད་དཔེར་ན་ང་དང་དངོས་པོ་ཡང་ཅིག་ག་དཔེ་ཞུས་ཏེ་ཞུས་ན་ཧ་ལེ་དཔེར་ན་ང་དང་ཨེ་ནི་གཟུགས་མཛེས་པོ་ཞིག་མཐོང་ཡོད་ན། ཡིན་ནའང་གཟུགས་མཛེས་པོ་ཁེ་ཏེ་ན་ང་ཁོ་རང་མཐོང་ཡོད་ཀྱག། དོན་དངོས་པོའི་གནས་ཚུལ་ལ་མཛེས་པོ་མེད་ཀྱག། ཧ་ལེ། ག་གཟུགས་གཙང་མ་ཞིག་མཐོང་ཡོད་ཀྱག། ག་དོན་དངོས་པོའི་གནས་ཚུལ་ལ་གཙང་མ་མེད་ཀྱག། དཔེར་ན་ང་དང་གཟུགས་པོ་ཁེ་ཏེ་ན་ང་དང་བུ་ཚ་བུ་མོ་སུ་ཞིག་ཡིན་ན་ངའི་གཟུགས་པོ་ཧ་ཅང་གཙང་མ་ཡིན་བསམ་མ་ནོག། ང་དང་ཡང་མི་རེ་ཁོ་རང་ང་དེ་ག་གཟུགས་ལ་ཆགས་མཁན་ནི་མི་གུན་ནི་ཁེ་ཏེ་ན་ཁོ་གཙང་མ་མཐོང་ང་ནོག། ཡིན་ནའང་དོན་དངོས་པོའི་གནས་ཚུལ་ལ་ཁོའི་གཟུགས་པོ་ཁེ་ཏེ་ན་ང་དང་མི་གཙང་བའི་སྐྱག་པ་ནོག་ཧ་ལེ། མི་གཙང་བའི་འཁྲུལ་འཁོར་ཡིན་ནོག་ལེ། དཔེར་ན་ང་དང་གཟུགས་པོ་ནང་བ་ཁོའི་གཟུགས་པོ་ང་དང་ཕི་ལོག་ག་མཐོང་མཁན་ནང་བཞིན་ཅིག་ནང་བ་དེ་ན་ཚང་མ་འདུག་ག་བསམ་ན་མེད་ཀྱག། ནང་བ་ང་དང་ལྟས་ཏེ་ཁྱོང་ན་པད་མི་གཙང་བའི་སྐྱག་པ་སོང་པ་སང་ན་ག་ང་དང་མཐོང་བ་ནང་བཞིན་ང་དང་འཛིན་པ་ནང་བཞིན་ང་དང་འདི་ཟུག་ཞིག་མཐོང་བ་ནང་བཞིན་ཅིག་དངོས་པོའི་གནས་ཚུལ་ལ་མེད་པ་སང་ན་ད་དེ་ག་ན་ཨེ་ནི་ང་དང་དེ་བ་ཆགས་པ་སྐྱེས་ཞེ་སྡང་སྐྱེས་ཨེ་ནི་དེ་ག་ན་ཉོན་མོངས་པ་ཚང་མ་འཕེལ་ལེ་ཡོང་ཀྱག། དེ་ན་ན་ཚོགས་ལ་ང་དང་དངོས་པོ་ཅི་དང་ཅི་ཞིག་གང་ཁོ་རང་བཞིན་གྱིས་གྲུབ་བདེན་པར་གྲུབ་པར་འཛིན་སོང་ན། འོ་ཟུག་གི་དེ་ནི་ཁོ་དེ་ན་པད་བདེན་པ་ང་དང་ཅི་ཟོ་ད་སོ་ལིཌ་ཁོ་རང་འདུག་བསམ་དེ་ན་ཨེ་ནི་དེ་ག་ན་ང་དང་ཉོན་མོངས་པ་ཚང་མ་དྲངས་ཏེ་ཁྱོད་ཀྱག། སོང་པ་སང་ན་ག་ཁེ་ཏེ་ན་ཨེ་ནི་དག་ས་ང་དང་ཁེ་ཏེ་ན་སྣང་བས་ཡོད་མཐའ་སེལ། སྟོང་པས་མེད་མཐའ་སེལ་ཧ་ལེ། ད་རྒྱུ་དང་འབྲས་བུའི་འཆར་བའི་ཚུལ་ཤེས་ན། མཐར་འཛིན་ལྟ་བས་འཕྲོག་པར་མི་འགྱུར་རོ། སོང་པ་སང་ན་ཆོས་ཐམས་ཅད་ཀྱི་གནས་སྟངས་པོ་ཁེ་ཏེ་ན་བདེན་པར་མ་གྲུབ། ཡིན་ནའང་རྒྱུ་འབྲས་ཀྱི་རྣམ་གཞག་རྒྱུ་ལ་འབྲས་བུ་སྐྱེ། ཨེ་ནི་ག་ས་རྒྱུ་དགེ་བ་ལ་འབྲས་བུ་བདེ་བ་དང་རྒྱུ་མི་དགེ་བ་ལ་འབྲས་བུ་སྡུག་བསྔལ། དངོས་པོ་ཅི་དང་ཅི་ཞིག་ཡིན་ན་རང་གི་རྒྱུ་འབྲས་ཀྱི་རྣམ་གཞག་པོ་ཁེ་ཏེ་ན་བདེ་མོ་བཅོས་ཏེ་སྐྱེ་ལུགས་སྐྱེ་སྟངས་པོ་ཧ་གོ་ཡོད་ན། དེ་སྐྱེ་ལུགས་སྐྱེ་སྟངས་པོ་ཧ་གོ་མཁན་པོ་བཞག་སྟེ་ང་དང་ཨེ་ནི་ག་ཁེ་ཏེ་ན་བདེན་འཛིན་པོ་ཁེ་ཏེ་ན་ཉུང་ཙེ་ཆ་ནོག། བདེན་འཛིན་པོ་ལ་ཁེ་ཏེ་ན་ཁོའི་ནང་བདེན་པར་གྲུབ་པ་ནང་འཛིན་པ་ནང་བཞིན་ཅིག་མི་ནུག་བསམ་མཁན་པོ་ཧ་གོ་ཡིན་གོ་ཡིན་ཅིག་ཡོང་ངན་པོ་ཅིག་ཨེ་ནི་ང་དང་མཐར་འཛིན་གྱི་ལྟ་བའི་ནང་ཞུགས་ས་མ་ནོག་ཟེར་དོ། ག་མཐར་འཛིན་ཟེར་པོ་ཅིག་ཡང་མེད་ན་ནི་ཆོས་ཐམས་ཅད་བདེན་པར་གྲུབ་སྟེ་འདུག་བསམ་མཁན་ནི་བསམ་བློའི་ནང་ཆ་མ་ནོག་ཟེར་དོ། ཡང་མེད་ན་ནི་རྩ་བ་ཉིད་ནས་མི་ནུག་བསམ་མཁན་ནི་བསམ་བློའི་ནང་ཆ་མ་ནོག་ཟེར། སོང་པ་སང་ན་གཅིག་པོ་ལ་ཡོད་པའི་མཐའ་ཞུ་ནོག། གཅིག་པོ་ལ་མེད་པའི་མཐའ་ཞུ་ནོག། གཅིག་པོ་འོ་བདེན་པར་གྲུབ་པར་འདུག་བསམ་མཁན་པོ་ལ་ཁེ་ཏེ་ན་ཨེ་ནི་རྟག་ལྟ་འཛིན་པ་ཟེར་ནོག། ཨེ་ནི་བདེན་པར་རྩ་བ་ཉིད་ནས་མི་ནུག་བསམ་མཁན་པོ་ཁེ་ཏེ་ན་ཆད་ལྟ་འཛིན་པ་ཟེར་ནོག། སོང་པ་སང་ན་འོ་དེ་ཀ་ན་ཨེ་ནི་ང་དང་ག་ཁེ་ཏེ་ན་ང་དང་ད་ཨེ་ནི་ག་མཐར་འཛིན་ལྟ་བས་འཕྲོག་པར་མི་འགྱུར་རོ་ཟེར་ན་ང་དང་མཐར་འཛིན་གྱི་ལྟ་བའི་གཞན་དབང་དུ་འགྱུར་ར་མ་ནོག། གལ་སྲིད་མཐར་འཛིན་གྱི་ལྟ་བའི་གཞན་དབང་དུ་འགྱུར་སོང་ན། ཧ་ལེ། ཡང་མེད་ན་ནི་བདེན་པར་གྲུབ་པའི་ལྟ་བའི་གཞན་དབང་དུ་གྱུར་སོང་ན་ནི་ཉོན་མོངས་པ་དྲངས་ཏེ་ཁྱོང་ང་ནོག། ཨེ་ནི་ཡང་མེད་ན་ནི་ཆད་པའི་ལྟ་བའི་གཞན་དབང་དུ་གྱུར་སོང་ན་ནི་ཨེ་ནི་ང་དང་ཆོས་རྣམས་ལ་སྐུར་བ་འདེབས་ཏེ་ལས་རྒྱུ་འབྲས་མི་འདུག། དངོས་པོ་མི་འདུག། སྐྱེ་བ་སྔ་ཕྱི་མི་འདུག། ཨེ་ནི་འོ་དེ་མེད་འོ་དེ་ཚང་མ་དྲངས་ཏེ་ཁྱོངས་པ་སོང་ན་ཡང་དེ་ན་ཁེ་ཏེ་ན་ང་དང་ཨེ་ནི་ཅང་མི་ཆོག་མཁན་ཅིག་ཡང་མེད་ན་ཅང་རྣམ་གཞག་ཅི་ཡང་མི་བཞུགས་མཁན་ཅིག་ན་སོང་པ་སང་ན་འོ། རྟག་འཛིན་གྱི་ལྟ་བ་དང་མཐར་འཛིན་གྱི་ལྟ་བས་ཨེ་ནི་འཕྲོག་མ་བཅུག་པ་དེ་གཞན་དབང་དུ་མ་གྱུར་བ་ཆ་དགོས་ཤེས་པོ་ཁག་ཅན་སོང་པ་སང་ན་གལ་ཏེ་རྒྱུ་འབྲས་ཀྱི་རྒྱུ་དང་འབྲས་བུའི་རྣམ་གཞག་པོ་བདེ་མོ་བཅོས་ཏེ་བཞག་ཤེས་ཏེ་བསམ་བློ་ལ་ཧ་གོ་ན། རྟེན་འབྲེལ་གྱི་རྣམ་གཞག་པོ་བདེ་མོ་བཅོས་ཏེ་ཧ་གོ་ན་མཐར་འཛིན་ལྟ་བའི་གཞན་དབང་དུ་འགྱུར་ར་མ་ནོག། མཐར་འཛིན་ལྟ་བའི་གཞན་དབང་དུ་མ་གྱུར་ན་ཨེ་ནི་ང་དང་བདེན་པ་ལམ་ཡང་དག་པའི་ནང་ཞུགས་ཉན་ན་ནོག་གསུངས་ཏེ་ནོག། ད་མདོར་བསྡུས་ཀྱི་ཚུལ་དུ་འོ་ཟུག་ཞུས་ཏེ་དེ་ནི་ཐུགས་རྗེ་ཆེ། ཚང་མ་ལ་ཇུ་ལེ།